ཡ་ཇུ་ལེ། ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་མཁན་པོ་དགེ་བཤེས་དགེ་བའི་བཤེས་གཉེན་མཁས་དབང་དེ་ནས་ཚོགས་གཙོར་ཚོགས་པའི་ཚོགས་མི་ལྷན་རྒྱས་ལ་སྔ་ཏོག་བདེ་ལེགས། དེ་ནས་ད་ཡང་ཞག་མང་པོའི་སྟིང་ནས་དེ་ནས་ཀ་མཇལ་ཚར་ལེ། དེ་ནས་ད་དེ་རིང་15་སོང་པ་སང་དེ་ནས་ད་ཨི་ཀ་དེ་ནས་ཀ་སྟོབས་རྒྱས་སི་སྐུལ་མ་མཛད་དེ་འདུག་ག་ལེ། དེ་ནས་ང་དང་15་དེ་ནས་ཆོས་མ་ཎི་མཛད་དེ་དེ་ནས་དགེ་བར་རྒྱབ་སྐྱོར་མཛད། དེ་ནས་ཤ་ཆང་དོ་ན་མ་མཛད་མོ་ལེ་ཧ་ལེ། སྐྱོད་པ་སང་ད་དེ་ནས་ང་དང་ཤ་ཆང་མི་འདོན་ཅེས། དེ་ནས་15་གནམ་གང་ཤ་ཆང་མི་འདོན་ཅེས་སི་དེ་ནས་ཨ་ཟུག་ཞིག་དེ་ནས་སྐོར་ལ་ཚུ་བའི་ཞུ་ན་ཁྱེར་ན་དེ་ནས་ཡ་དེ་ན་དགེ་བར་རྒྱབ་སྐྱོར་ཆོ་ན་དེ་ནས་ཕན་ཡོན་པོ་ཅི་ཡོད་ཀྱག་སྐོར་ལ་ཙ་པིག་ང་རང་དེ་ནས་རྒྱུས་ཡོད་མཁན་ཅིག་དེ་ནས་ཚང་མ་དེ་ནས་ཨ་ཟུག་ཆོ་ན་སི་མ་ལེ། དེ་ནས་ཨི་ཀ་དེ་ནས་ད་ཞུ་ཅེས་སི་དེ་ནས་བརྩོན་འགྲུས་ཆོ་ན་སི་མ་ལེ། སྐྱོད་པ་སང་དེ་ནས་ད་ང་དང་དེ་ནས་15་གནམ་གང་དེ་ནས་ཆོས་ཆོ་ན་ཕན་ཡོན་མང་ང་ཡོད་ཀྱག་ཟེར་ཅེས་པོ་དེ་ནས་ང་དང་མང་ཆེ་ད་དེ་ནས་ཐུགས་རྒྱུས་ཆོ་འགྲོ་བ་ལེ། དེ་ནས་ད་དེ་ཡང་ནང་ཁྱེར་ན་དེ་ནས་ང་དང་དེ་ཙ་ན་དེ་ནས་བླ་མ་གོང་མ་དེ་ནས་ཡ་སངས་རྒྱས་སི་དེ་ནས་གསུང་ཆོས་ཁོང་ནང་དེ་ནས་སོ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 ་དེ་ནས་ང་རང་རང་ང་བླ་མ་གོང་མ་ངོ་ན་ག་ཚོད་སི་ཀ་དེ་ནས་ཁོང་གསུང་ཆོས་པའི་ཀ་ནས་མང་ང་དེ་ནས་ཉམས་ལེན་པོ་མང་ང་རིག་སལ་ཁན་ནི་ཀ་ནང་དེ་ནས་རག་ལ་སིན་འགྲོ་ས་མ་རག་ལེ། སྐྱོད་པ་སང་ད་ང་དང་ལག་ཚ་བོད་ནང་བསྟན་ཡིན་འགྲོ་ཡ། རྒྱ་ནག་གི་ནང་བསྟན་ཡིན་འགྲོ་ཡ། ང་དང་རྒྱ་གར་རི་ནང་བསྟན་ཡིན་འགྲོ། དེ་ནས་ད་གསུམ་ཀའི་ནང་དེ་ནས་ང་དང་སོ་སོ་རེ་ཡང་ཡོད་དེ་ནོག། སོ་སོ་ཁྱེར་ན་དེ་ནས་ང་དང་གཟུགས་སང་ཡོད་དེ་ནོག་ལེ། ད་སོ་སོ་ཡོད་ཅེས་པོ་ཁྱེར་ན་ཨི་བོ་འགྲིག་གི་ནོག་ཨ་འགྲིག་གི་མེད་ནོག་ཞུ་སི་མེད་ནོག་ལེ། ཅི་ཟེར་ན་དེ་ཙ་ན་སི་དེ་ནས་བླ་མ་གོང་མ་ངོ་ནས་ཁོང་རང་གསུང་ཆོས་ག་ཚོགས་སེ་གསུང་ཆོས་ལེ་གསུང་ཆོས་པོ་མཇལ། དེ་ནས་དེ་ཀ་དེ་ནས་ཅི་ཆོག་ད་ང་དང་ཟོར་བོ་མང་རིག་དང་ཁ་ནས་དེ་ནས་རག་ལ་སིན་འགྲོ་ཡིན་འགྲོ་ས་མ་རག་ལེ། སྐྱོད་པ་སང་ད་ང་དང་དག་ས་དེ་ནས་ང་དང་15་གནམ་གང་ང་དེ་ནས་ཆོས་ཆོ་ཅེས་པོ་དེ་ནས་ཕན་ཡོན་པོ་མང་རིག་ཡོད་ཅེས་པོ་དེ་ནས་ག་ཟུག་ག་ནོག་ཟེར་ན་ག་གསུང་ཆོས་ཡང་འདུག་ཟེར་ན། དེ་ནས་ད་ང་དང་དག་ས་རྒྱ་ནག་གི་ནང་བསྟན་ཡང་ཞུ་ན་ཀ་ཏོ་ཁྱེར་ན་དེ་ནས་ང་དང་སངས་རྒྱས་དེ་ནས་དེ་ཙ་ན་ས་གསུམ་མི་ཕི་ཡ་དེ་ནས་33་མི་ལྷ་ཡུལ་ལ་དེ་ནས་ཁོང་ཡུམ་མ་ཆོས་སལ་ལ་སྐྱོད་ཀྱག་ལེ། དེ་ནས་ད་ཆོས་པོ་ཅི་སལ་ཀྱག་ཟེར་ན་ཁྱེར་ན་དེ་ནས་ང་དང་དག་ས་སའི་སྙིང་པོ། དེ་ནས་བྱང་ཆུབ་སའི་སྙིང་པོའི་དེ་ནས་ཁོང་དེ་ནས་ཁོང་སྐོར་ལ་དེ་ནས་གསུང་ཆོས་ཁོང་སྐོར་ལ་དེ་ནས་གསུང་ཀྱག་ལེ། ཁོང་ཁྱེར་ན་དེ་ནས་དེ་སེམས་ཅན་ནི་དེ་ནས་འགྲོ་དོན་ག་ཟུག་ཤེར་སེམས་ཅན་ནི་འགྲོ་དོན་མཛད་དེ། དེ་ནས་ཁོང་ཁྱེར་ན་དེ་ནས་དམྱལ་བའི་ནང་སྐྱོད་དེ་དེ་ནས་སེམས་ཅན་ནི་དམྱལ་བའི་མི་སེམས་ཅན་ཚང་མ་དེ་ནས་ཨ་ཟུག་གི་འགྲོ་དོན་མཛད་ཅེས། དེ་ནས་ཁོང་དེ་ནས་ཁོང་རང་དེ་ནས་སྨོན་ལམ་པོ་དམྱལ་བའི་སེམས་ཅན་ཚང་མ་དེ་ནས་སྐྱོབ་ཅེས་སི་དེ་ནས་ཁོང་སྨོན་ལམ་པོ་དེ་ཚང་མའི་སྐོར་ལ་དེ་ནས་གསུངས་སོད་ཀྱག་ལེ། ད་དེ་ནང་དེ་ནས་སངས་རྒྱས་སི་དེ་ནས་སྤེག་ཏང་ན་ཁྱེར་ན་དེ་ནས་ང་དང་གནམ་གང་ཚེས་8 15 20 20 24 28་ལ་དེ་ནས་གསུང་ཆོས་ད་ང་དང་དགེ་བར་རྒྱབ་སྐྱོར་ཆོས་ཡ་ཆོས་མ་ཎི་བཅོ་ན་དེ་ནས་དེ་ནང་དེ་ནས་ཕན་ཡོན་མ་མང་པོ་ཡོད་ཀྱག་གསུང་མཁན་པོ་དེ་ནང་གསུངས་སུ་འདུག་ག་ལེ། དེ་ནས་ད་ང་དང་15་གནམ་གང་དེ་ནས་མང་ཆེ་ཁྱེར་ན་ང་དང་དེ་ནས་15་གནམ་གང་དེ་ནས་མང་ཆེ་ཨ་ཟུག་གི་དགེ་བར་རྒྱབ་སྐྱོར་ཆོ་ནོག་ག་ལེ། དེ་ནས་ཤ་ཆང་དོ་ན་མེད་ནོག། ད་15་གནམ་གང་ཁྱེར་ན་དེ་ནས་ག་ཟུག་ག་ནོག་ཟེར་ན་ཁྱེར་ན་15་གནམ་གང་ཁྱེར་ན་དེ་ནས་ང་དང་གཅིག་པ་ད་ཟླ་འཛིན་ཟེར་ཡོང་ནོག། ཉི་འཛིན་ཟེར་ཡོང་ནོག་ག་ལེ། དེ་ནས་ཟླ་འཛིན་པོ་ཁྱེར་ན་དེ་ནས་མང་ཆེ་15། ཉི་འཛིན་པོ་ཁྱེར་ན་དེ་ནས་ང་དང་གནམ་གང་ཡོང་ནོག་ལེ། ད་15་གནམ་གང་ངེས་ཀྱང་དེ་ནས་ཟླ་འཛིན་ཡོང་ཅེས་པོ་ཁྱེར་ན་དེ་ནས་ང་དང་ཛག་ས་དེ་ནས་ ང་དང་ཐེ་ར་ཝ་དི་གསུང་ཆོས། ད་ང་དང་གསུང་ཆོས་པོ་ད་ང་དང་ཅི་ཟེར་ཆོག་བོད་ནང་བསྟན་ཅི་འགྲོ་རྒྱ་ནག་ནང་བསྟན་ཡང་ཡོད་དེ་ནོག་པ། ད་ག་ག་ཟོར་བོ་མང་རེ་དང་མདོ་སྡེ་ཀ་ར་ལངས་ས་ནོག་ཧ་ལེ། སྤེར་ན་ང་དང་ཐེ་ར་ཝ་དི་དེ་ནི་མང་ཆེ་ཁོང་ཉམས་ལེན་ཚ་ནོག་དེ་ཆུང་གསུང་ཆོས་པོ་ཁྱེར་ན་དེ་ནི་ཨ་ག་མ་ཟེར་ཅི་སང་དེ་ནི་གསུང་ཆོས་ཤིག་འདུག་ཧ་ལེ། ད་ང་དང་བོད་དུ་ང་དང་བོད་སྐད་ཡང་ཅི་ཞུ་ང་རྒྱུས་མེད་ཐ་ལེ། ང་དང་བོད་ཡིག་ནང་ཅི་ཞུ་དུ། དེ་ནི་དེ་ཨ་ག་མའི་ནང་དེ་ནི་ནང་དེ་ནི་ཨ་ཟུག་གོ་15་གནམ་གང་ཚེས་8་དེ་ནི་20་དེ་ནི་ཕན་ཡོན་ཡོད་ཀྱག་ཟེར་རེ་འདུག་ག་ལེ། ད་ང་དང་ཐེ་ར་ཝ་དི་དེ་ནི་བདེན་འཛིན་གཉིས་འཛིན་ནི་ཨ་ཟུག་ག་ཞུ་ན་ག་ཏོ་ཁྱེར་ན་ཨ་བྷི་དྷརྨ་དེ་ནི་ཟེར་ཅི་སང་ཡང་གསུང་ཆོས་ཤིག་འདུག་དེ་གསུང་ཆོས་པོ་ཁྱེར་ན་དེ་ནི་ད་ནི་གཉིས་འཛིན་པོ་ཁྱེར་ན་དེ་ནི་ཟླ་བ་ཁྱེར་ན་ཟླ་བ་དེ་ནི་ཉི་མ་ན་དེ་ནི་འཁོར་རེ་འཁོར་རེ་དེ་ནི་ཡོང་ང་ན་ཁྱེར་ན་ཉི་མ་ན་ཉི་མོ་ཆ་ན་ཁྱེར་ན་དེ་ནི་ཉི་མའི་ཟོར་བོ་ཁྱེར་ན་ཟླ་བ་ཁྱེར་ན་དེ་ནི་པུ་ར་ཨ་ཟུག་གི་ཁོ་ཆ་ནོག་ཟེར་ཁ་ལེ། ཅི་ཟེར་ན་ཉི་མའི་མདངས་པོ་ཆ་སོང་དེ་ནི་ཟླ་བའི་མདངས་པོ་ཨ་ཟུག་སོང་ཨ་ཟུག་གི་སྐབས་བཏང་ས་ན་ཁྱེར་ན་དེ་ནི་ཟླ་ཨ་ཟུག་པོ་བདེན་འཛིན་པོ་ཁྱེར་ན་དེ་ནི་ཁོང་གི་མདངས་པོ་མངོན་མངོན་ཆ་ན་ཁྱེར་ན་དེ་ནི་ང་དེ་འཛམ་གླིང་བང་ཁྱེར་ན་དེ་ནི་ཨ་ཟུག་གི་འོད་མེད་མཁན་ད་མ་ལབ་པོ་ཁྱེར་ན་ཟླ་བ་སྐབས་བཏང་ས་སང་ཉི་མ་སེ་ཉི་མའི་མདངས་པོ་ཁྱེར་ན་པ་པུ་ར་ཨ་ཟུག་གི་ད་སྤེར་ན་ཧྲག་སྟངས་ཚུགས་ས་ལེ། དེ་ཟུག་ཤེས་སོང་ཆ་ན་ཁྱེར་ན་དེ་ནི་ང་དེ་འཛམ་གླིང་གི་ཀ་ནི་དེ་ནི་ད་མང་པོ་སྤེར་ན་ཨ་བུ་ཏི་བུ་ཟེར་ར་ཙོགས་ད་རྩྭ་ཤིང་ནགས་ཚལ་ཟེར་ར་ཙོགས་ཁྱེར་ན་དེ་ནི་ཨ་ཟུག་གི་མང་པོ་ཁྱེར་ན་དེ་ནི་ཉི་མའི་མདངས་པོ་ཨ་ཟུག་གི་ཡ་ཟླ་བའི་མདངས་པོ་མངོན་མངོན་ཙོགས་ཉི་མའི་མདངས་པོ་ཆེ་སོང་པ་སང་དེ་ནི་ཨ་ཟུག་གི་སེམས་ཅན་མང་པོ་གི་དེ་ནི་སྲོག་ན་ཆད་ཀྱག་ཟེར་ཁ་ལེ། སྐྱོད་པ་སང་དེ་ནི་དེ་ཞག་སང་དེ་ནི་ཡང་ན་ཁྱེར་ན་ང་དང་དེ་ནི་མི་ཞིག་ཡིན་ན་ཁྱེར་ན་དེ་ནི་ཁོ་ནང་ང་དང་སྟོབས་ཡ་ཨེ་ནར་ཇི་ཙོགས་པོ་མེད་མཁན་ཅིག་ཀྱག་ལེ། སྐྱོད་པ་སང་དེ་དུས་པའི་ཀ་དེ་ནི་ང་དང་ཆོས་མ་ཎི་བཅོ་ན་དེ་ནི་དོ་ཕན་ཐོགས་ཡོད་ཀྱག་དེ་ནི་ཕན་ཡོན་པོ་མང་ཡོད་ཀྱག་ཁོང་སེམས་ཅན་ཚང་མའི་འགྲོ་དོན་ནི་ཕི་ཡ་ཟེར་ར་ནོག་ལེ་ད། ད་གཉིས་འཛིན་ཡོང་ཅེས་པོ་ཁྱེར་ན་དེ་ནི་ཅི་ཟེར་ཆོག་ཉི་མ་ཟླ་བ་དེ་ནི་ཨ་ཟུག་གསུམ་པོ་ཉི་མ་ཟླ་བ་ཡ་འཛམ་གླིང་གསུམ་པོ་ཁྱེར་ན་ལན་ཅིག་ཅིག་སྐད་ཆ་བཟོ་ས་ན་ཁྱེར་ན་དེ་སྤེར་ན་ང་དང་ཉི་མ་ཁྱེར་ན་དེ་ནི་དེ་ཟླ་བ་ཁྱེར་ན་ནུབ་ཕྱོགས་ན་ཤར་ཕྱོགས་ཀ་ཆ་ན་ཁྱེར་ན་དེ་ནི་དུས་པའི་ཁྱེར་ན་ཨ་ཟུག་གོ་ལན་ཅིག་ཅིག་ག་ཡོད་ཀྱག་ལེ། ལན་ཅིག་ཅིག་ག་ཡོད་པ་ཁྱེར་ན་དེ་ནི་ཟླ་བ་ཁྱེར་ན་ཉི་མ་སྐབས་བཏང་ཀྱག་ལེ། ཉི་མ་སྐབས་བཏང་པ་སང་དེ་ནི་ཉི་མའི་སྤེར་ན་ང་དང་ཡང་དག་ཚ་ཉི་མ་ཁྱེར་ན་ཟླ་བ་སང་ཐག་རིང་སི་ལ་ཡོད་དེ་ནོག་ཟེར་ནོག་ལེ། འདི་འཛམ་གླིང་བ་སང་ཡོད་པ་སང་དེ་ནི་ད་ཟླ་བ་ཉི་མ་སྐབས་བཏང་པ་སང་དེ་ནི་ཉི་མ་དེ་ནི་ང་དང་ཡོད་མིན་ནོག་རེས་ཀ་ན་གཞུང་པོ་ནག་ཁོབ་ཁོབ་པ་དེ་ནི་ཐ་དོ་ཐ་མ་ཡིན་སྐབས་མར་ཁོབ་ཁོབ་པ་ལེ། ཐ་མ་ཚང་མ་པུ་ར་དཀྱིལ་འཁོར་རེ། པུ་ར་དེ་ནི་གཉིས་འཛིན་ཡོང་ན། དེ་ནི་དེ་བཞེས་སེ་དེ་ནི་ཡང་ང་དེ་ཀ་ཁྱད་སླེབས་པ་ནོག་ཟེར་ག་ལེ། དེ་འཛམ་གླིང་ཀ་དེ་ནི་དེ་ཉི་མ་ཟླ་བའི་གཟུགས་པོ་འོ་དེ་མདངས་སེ་ཤེད་པོ་ཧ་ལེ། སྐྱོད་པ་སང་དེ་ནི་དེ་དུས་སི་ཀ་ཡང་ང་དང་སེམས་ཅན་མང་པོ་བ་དེ་ནི་སྲོག་ན་ཆད་ཀྱག་ཟེར་ག་ལེ། སྐྱོད་པ་སང་དེ་ནི་དེ་བཞེས་སེ་དེ་ནི་དེ་དུས་སི་ཀ་ང་དང་ཆོས་མ་ཎི་བཅོ་ན་དེ་ནི་མདོའང་དེ་ནི་ཨ་ཟུག་གི་སེམས་ཅན་ནི་འགྲོ་དོན་ནི་ཕི་ཡ་ཕན་ནི་ཟེར་ནོག་ལེ། ཁོང་ནི་ཕི་ཡ། ད་ཡང་གཉིས་པ་ང་དང་དེ་ནི་སྤེར་ན་ང་དང་དག་ས་ཡང་གསུང་ཆོས་ཤིག་ན་ཡང་ཅན་པ་ལེ། ཨ་ཟུག་གི་ནང་དེ་ནི་སྤེར་ན་རྒྱལ་ཆེན་བཞི་ཡང་ཟེར་འདུག་ག་ལེ། ཡང་སོ་སོ་ཁྱེར་ན་ལྷ་ཚང་མ་ནོག་པ་རྒྱལ་ཆེན་བཞི་གཅིག་པོ་མེད་ནོག་ཟེར་འདུག་ག་ལེ། ཁྱེར་ན་ང་དང་ཡང་འཛམ་གླིང་ཀ་དེ་ནི་ གཟིགས་རྟོག་སྐྱོད་དེ་ཀྱག་ཁོང་ཧ་ལེ། ཉི་མ་གཅིག་གི་ནང་དེ་ནས་ཚེར་གཉིས་ཟེར་ར་ཙོགས། ད་ང་ཏང་དེ་ནི་ལྫ་ལྷ་ངོ་ནས་ལྫ་གཅིག་ག་ཁྱེར་ན་ང་དེ་ཁྱེར་ན་ཉི་མ་གཅིག་ཆེད་ཀྱག་ལེ། སྐྱོད་པ་སང་དེ་ནས་ད་ལྷ་ངོ་ཉི་མའི་ནང་ཚེར་གཉིས་སྐྱོད་ན་ཀ་ཏོ་ཁྱེར་ན། དེ་ནས་དེ་དུས་པའི་ཀ་ཁོང་སྐྱོད་པའི་དུས་པའི་ཀ་དེ་ནས་ང་ཏང་མི་ཡུལ་ལི་མི་ངོ་ནས་དགེ་བ་དགེ་སྦྱོར་ཆོས་མ་ནེ་ཅོ་ན་ཁྱེར་ན་དེ་ནས་ཁོང་ཚང་མ་ཐུགས་ཐད་དེན་ཟེར་ནོག་ལེ། ལྷ་ངོ་དེ་ནས་ལྷ་ཆོས་སྲུང་ངོ་། དེ་ནས་ཁོང་ཐུགས་ཐད་ན་ཁྱེར་ན་དེ་ནས་ང་ཏང་དེ་ནས་ཡུལ་ལ་ཞི་བདེ་ཡོང་ཅེས་ཁྱེར་དེ་ནས་ང་ཏང་ཁམས་བདེ་དྲང་པོ་ལུས་ཅེས། དེ་ནས་དེ་ན་ཙོགས་ལ་ཁྱེར་ན་ཚོགས་བསོད་ནམས་བསགས་ཅེས་ལ་དེ་ནས་ང་ཏང་དེ་ནས་དེ་ཕན་ཡོན་པོ་ཡོད་ཀྱག་ཟེར་ནོག་ལེ། སྐྱོད་པ་སང་དེ་ནས་ད་ཡང་ད་གཞན་ད་ང་ཏང་དེ་ནས་ནང་མོལ་བཟོ་ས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 ོ་ཡོད་དེ་ནོག་པ། དེ་ནས་ད་ང་རང་མཐོང་མཁན་པོ་དེ་ནས་འོ་དོ་ཙོགས་ཤིག་འདུག་ག་ལེ། སྐྱོད་པ་སང་དེ་ནས་ད་ང་ཏང་ཛག་ཚང་ང་ཞུ་མཁན་ནང་བཞིན་ན་ལེ། དེ་ནས་ད་བོད་ནང་བསྟན་ཡང་དེ་ནས་གསུང་ཆོས་སུ་ད་ང་ཏང་ཛག་ཚ་རྡོ་རྗེ་སྔགས་སི་ནང་ཁྱེར་ན་ཡང་ཁོ་རང་གསུང་ཚུལ་བོ་ཡང་སོ་སོ་འདུག་ག་ལེ། ཅི་ཞུ་ན་ཁྱེར་ན་དེ་ནས་ང་ཏང་རང་ཡང་དེ་ནས་སེམས་སི་ཉི་མ་ཟླ་བ་དེ་ཟླ་འཛིན་ཉིན་ལྡན་ཟེར་མཁན་པོ་ཁྱེར་ན་ང་ཏང་ན་ཉི་མ་ཟླ་བའི་ནང་དེ་ནས་ཨ་ཟུག་ཤིག་ཡོད་དེ་ནོག། དེ་ནས་དེ་ཀ་ན་ང་ཏི་སེམས་མི་ལས་ནང་བསྟུན་ཏེ་དེ་ནས་མཐོང་སེ་ནོག་ཞུ་མཁན་ཅིག་ཙོགས་ཤིག་ཡང་གསུངས་སེ་ཡང་འདུག་ག་ལེ། ད་ཁ་ཤི་བ་སེ་དེ་ནས་ང་ཨ་ཟུག་གི་དེ་ནང་དེ་ནས་ཙ་པིག་ཅི་ཟེར་ཆོག་ད་མང་ཆེ་ཁྱེར་ན་དེ་ནས་ང་ཏང་སེམས་སི་ཨ་ཟུག་གི་ན་རག་ལངས་མཁན་ཅིག་ཙོགས་ཤིག་ད་ཡ་ནི་ང་ཏི་ལས་རྒྱུ་ལས་སི་རྒྱུ་ཀ་ན་དེ་ནས་རག་ལངས་མཁན་ཅིག་ཙོགས་ཤིག་གསུངས་སེ་འདུག་ག་ལེ། སྐྱོད་པ་སང་དེ་ནས་ད་དེ་ནས་ཡང་ང་ཏང་དེ་ནས་ཡང་གསུང་ཆོས་ལ་ཁྱེར་ན་དེ་ནས་དེ་ཙ་ན་ལྷ་མ་ཡིན་ནི་དེ་ནས་སྒྲ་གཅན་འཛིན་ཟེར་མཁན་ནི་དེ་ནས་ལྷ་མ་ཡིན་པོ་ནང་དེ་ནས་ལྷ་གཉིས་ཀ་འཛིང་མོ་བཏང་ན་ཁྱེར་ན་དེ་ནས་ཉི་མ་ཟླ་བ་གཉིས་ཀ་དེ་ནས་ཁོ་ལ་ཟས་བཏང་ཞིག་ཀྱང་ཟེར་འདུག་ག་ལེ། སོ་སོ་ཁྱེར་ན་ཁོ་ཁྱེར་ན་དེ་ནས་པུ་ར་ཁོ་རྫུ་འཕྲུལ་ཡོད་པ་སང་ཁོ་གཟུགས་ཆེན་མོ་ཆུང་ངུན་ཆོ་ཅེས་སི་རྫུ་འཕྲུལ་ཡོད་པ་སང་ཁྱེར་ན་དེ་ནས་ཁོའི་གཟུགས་པོ་ཆེན་མོ་ཅོས་སེ་ཉི་མ་ཟླ་བ་གཉིས་ཀ་བཀབ་བཏང་སེ་དེ་ནས་པུ་ར་འཛམ་གླིང་པོ་མུན་དིག་སོང་ཀྱག་ཟེར་འདུག་ག་ལེ། སོང་པ་སང་དེ་ནས་ད་ལྷ་མ་ངོ་ལ་དེ་ནས་འཛམ་གླིང་དེ་ནས་མི་ངོ་ནས་ཨ་ཟུག་མ་མཐོང་བ་ན་དེ་ནས་ཁོང་ཧི་ལིང་བཅུག་ཀྱག་ཟེར་ནོག་ལེ། མདོ་བཞུགས་ཤིག་ཅེས་སི་ཕི་ཡ་ལེ། དེ་ནས་ལྷ་བླ་མ་འོན་ཁྱེར་ན་དེ་ནས་ང་ཏང་སེམས་ཅན་ནི་འགྲོ་དོན་ནི་ཕི་ཡང་དེ་ནས་སྐྱོད་མཁན་མང་པོ་དེ་ནོག་ལེ། ལྷ་ངོ་ན་ལེ། དེ་ནས་ལྷ་མ་ངོ་ན་ཁྱེར་ན་དེ་ནས་ཅི་ནང་ཁྱེར་ན་ཁོང་ནི་དེ་ནས་གནོད་སྐྱེལ་ཅེས་ཤིག་མེད་ནི་ཁྱེར་ན་དེ་ཕན་ཐོགས་ཤེས་སི་མ་ཤེས་ལ་ཞིག་ཅོ་མེད་ཀྱག་ལེ། དེ་ནས་ལྷ་ངོ་ནས་དགེ་བ་དགེ་སྦྱོར་ཅོ་ན་ཁྱེར་ན་ཁོང་ལ་ཡང་ཚིག་རེ་ཡོང་ཀྱག་ལེ། འོ་ན་དེ་ནས་འོ་དོ་ཙོགས་སེ་དེ་ནས་གཟུགས་ཤིག་ཅོ་ཀྱག་ཟེར་རོག། ད་མ་ལ་པོ་ཁྱེར་ན་འོ་ཁྱེར་ན་དེ་ནས་མོལ་ཚོ་དེ་ནས་སྣ་ཚོགས་འདུག་ག་ལེ། དེ་ནས་ང་ཏང་ཛག་ས་ཡང་ཨ་ཟུག་རྒྱ་ནག་ཡང་ཨ་ཟུག་ཆོས་ལུགས་ཅིག་ནང་ཡང་ཁོ་རང་ཟེར་ཅན་ཨ་ཟུག་ནམ་མཁའི་ཁྱི་ཡོད་ཀྱག། འདི་ཁྱིས་ཁྱེར་ན་དེ་ནས་ཉི་མ་ཟླ་བ་ཡང་སྐ་སོ་སྟང་ནོག་ཟེར་ཅན་ན་ལེ། ད་དོ་ད་ཁོ་ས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 ོ་ང་ཏང་ད་ང་ཏང་ནང་པའི་མང་ཆེ་ཁྱེར་ན་ང་ཏང་ཁྱེར་ན་ནང་པའི་རི་གསུང་ཆོས་ཡང་ཡོད་མཁན་པའི་ཀ་དེ་ནས་ང་ཏང་ཉམས་ལེན་མཛད་ན་དེ་ནས་རྒྱལ་ལ་སྐྱོད་ཅ་ནོག། དེ་ནང་དེ་ནས་ཛག་ཚ་དང་ང་ཏང་ཨི་ཐེ་ར་བ་དེ་དེ་ནས་ཨ་ག་མ་ཡ་བི་དྷརྨ་འོ་ནང་གསུང་མཁན་པོ་ཁྱེར་ན་དེ་ནས་བདེན་པའི་ཛག་སེ་ང་ཏང་སའེན་སི་ཨ་ཟུག་ནང་བཟོབ་སང་བཟོབ་སྟུ་ཁ་ལེ། སྐྱོད་པ་སང་དེ་ནས་ཁྱེར་ན་ང་རང་དེ་ནས་མཐོང་མཁན་ཚོར་མཁན་དེ་ནས་གསུང་ཆོས་ཡང་མཇལ་མཁན་རེ་དེ་ནས་ཚང་མ་དེ་ནས་ཕུལ་ལེན་བསམ་སེ་དེ་ནས་བརྩོན་འགྲུས་ཅོས་པིན། དེ་ནས་ཕན་ཐོགས་ས་ན་བསམ་མེད་ནག། དེ་ནས་ཚང་མ་ལ་ཇུ་ལེ། ཐུགས་རྗེ་ཆེ།